တစ်ချိန်တည်းမှာပဲဣတလာကီယာနေတော့မှတိမ့်သွားချင်းကျွန်းနေနဲ့တိမ့်သွားချင်းခံပြီးတော့ရှူရီလူမျိုးနေမာရဲ့အိမ်မှာဘိုလ်ချုပ်နေမာရဲ့အိမ်မှာကျုံခံနေရတဲ့မိန်းကလေးကျုံမလေးအဲလီရှေဘေးလာမှာရှိတဲ့ဆရာကြီးဂေဟာစီဂေဟာစီအိမ်မှာရှိနေကျုံမလေးဒါပေမဲ့ဖယောင်းကိုးစားခြင်းကြတော့ဘသူကတာနေလဲဆိုတော့အိမ်ကကျုံမလေးကတာနေတယ်နေမာကြီးဘိုလ်ချုပ်နေမာကြီးလူသွားပြီဆိုတာတွေ့လဲတွေ့ရောကျမတို့ဖယောင်းအသက်ရှင်နေဆိုတာသိရလိမ့်မယ်ကျမတို့ဖရာအသက်ရှင်နေဆိုတော့သိရလိမ့်မယ်ကျမတို့ဖရာတကောကြီးတော့သိရလိမ့်မယ်တော့ပါတို့တို့နဲ့လုံရင်ပြောမယ်အဲ့ဒီရှေ့စီရောက်သွားပြီအဲ့ဒီရှေ့ကကွာယော်ဒန်မြေမှာခရစ်ကြီးရေသွန်းနှစ်လိုက်ပျောက်သွားမယ်တို့တို့နဲ့လုံရင်ပြောမယ်သူသွန်းနှစ်လိုက်တယ်အလူရောကပျောက်သွားတယ်ဒါနဲ့သူ့နိုင်ငံယူလာတဲ့ဘိုလ်ချုပ်နေမှာဆိုတာအဲ့ဒီနိုင်ငံမှာသူ့တို့နိုင်ငံမှာအင်မတန်မှကြော့ကြတဲ့ဘိုလ်ချုပ်ကြီးဘယင်ကစားလေးစားတဲ့ဘုံချုပ်ကြီးအဲ့ဒီဘုံချုပ်ကြီးအနာရောကပျောက်လဲပျောက်သွားသူတို့နိုင်ငံအကောင်းဆုံးလက်ဝတ်ရဲနာတွေယူလာပြီးတော့အဲ့ဒီရှဲကိုပတ်တာအဲ့ဒီရှဲကိုပတ်တာအဲ့ဒီရှဲတပြားချက်မှမယူတတိထားပါအမှုတော်ဆောင်နေဒီထဲမှာရှိနေကိုစုတောင်းပေးလို့သူများအနာရောကငြင်းသွားရင်အဲ့ဒီသူစီကတပြားတစ်ချက်တော့ယူဖို့မစိမ်းသာပါနဲ့အဘယ်ကြောင့်ဆိုတော့ပြအောင်လုပ်နိုင်တာဖရားပဲတို့ကအသုံးခံရတာပဲရှိတယ်အဲ့တော့အဲ့ဒီချက်အကောင်းဆုံးတည်းဒီနေ့မှုတော်ဆောင်နေဆုံးရှုံးသွားတာကဒီနေ့ဖရားနေရာဝင်ယူတယ်ဖရားဘုန်းကိုဝင်ယူတယ်ကိုစုတော်ပဲလို့ပြောက်သွားရင်ကိုတော့ပြောက်သွားလို့ဆိုရင်ပုံစံမျိုးနဲ့သူများရဲ့အဲ့ဒါပေးလာတဲ့လက်ဝတ်ရတနာတွေအားလုံးကိုယူတတ်တဲ့ခြင်းရှိတယ်အဲ့ဒါကအမင်္ဂလာကိုယူလိုက်တာအဲ့ဒီချက်မယူဘူးတဲ့ကြပြားချက်တော်မယူပါနဲ့ကြောက်ရှင်းစီတာငါဘုံဘုရားကိုဆိုသူတည်ရယ်အာမင်ဟာလေလုယာအာမင်ဒါပေမဲ့ဘုရားသခင်နဲ့နေမန်ကိုပေးတွေ့လိုက်တာဘုရားတက်ရှင်ကြောင်းပေးတွေ့လိုက်တာဘာလို့လဲသူ့အိမ်ကကြုံမလို့ဒါပေမဲ့ဘုရားသခင်လူနာမှာနေနေပြီးတော့နေညမပြတ်ဘုရားသခင်တကောနမိတ်လက္ခဏာတွေကိုမြင်တွေ့နေရတော့ဆရာကြီးကဟာစီရတော့ဘုရားမဆွဲလန်းဘူးပေါ့ဆွဲလန်းတယ်သူ့ဆရာမယူလိုက်တဲ့လက်ဝတ်ရည်နာတွေသူနှမျောကလေးနဲ့ပြန်သွားဆက်ဆရာလည်းတုံးတာကွာခိတခဏရမယ်ကောင်းကြီးခဏဘယ်တော့မှမမှတ်ပါနဲ့ဘုရားခင်ပြည့်စုံတဲ့ကောင်းကြီးရမဲတုံညာလေမြဲတယ်အမေမဲတယ်မြဲတယ်ဒါမဲ့လောကရဲ့ငွေကြီးတဲ့ညာတုံညာလေမမြဲဘူးဘုရားခင်ကောင်းကြီးနေကလားမဲတုံညာလေဟမ်မြဲတယ်အစ်မတန်မြဲညာတယ်တခုလာခိုးလို့မရဘုရားပေးတဲ့ကောင်းကြီးကိုအဲ့ဒီခိုးတဲ့ကောင်ခုနစပြန်လာပေးရတယ်အဲ့ဒီဘုရားပြန်ကောင်းကြီးပေးတာအာဩစက်ဖြစ်ကောင်းအဲ့ဒါကိုဟိုမှာနေရာကြီးရတယ်ဆရာကြီးကဟာကြီးရဆရာကြီးကဟာကြီးရေဖရန်ဒေါက်တာကဟာကြီးဒီနေ့ခုံပုတ်တွေတက်နေကြတာအများကြီးပဲခုံတွေသိစိတ်နေကြတယ်တော့ဒါကြောင့်ကုံကလေလူပေးတာဂုံပဲရတယ်လူတို့အမြင့်ဆုံးကဂုံပဲဖရာတခင်ပေးမှဘုံရတယ်အာမင်လူတွေကဒီနေ့လူတွေတင်ပေးတဲ့ဘွဲ့တွေဂုံတို့တွေရတုတွေမှတ်မောနေကြတယ်အဲ့ဒါတွေလူတွေအထင်ကြီးနေကြတယ်ဒါပဲကျွန်တော်ထင်ကြီးွာဘာမှဘွဲ့မရတော့ညာလဲတနေ့တနေ့ဖရာရဲ့နိုင်ငံတော်ထဲကိုဖရာနဲ့မိတ်ဆက်ပေးနေအင်းဝီလီစီယာပေါ့ဆာတွေကျွန်တော်ထင်ကြီးတယ်အရေးကြီးတာတို့ရဲ့အလုပ်ကဖယားမဖြစ်တဲ့လူတွေကိုဖယားနဲ့မိတ်ဆက်ဖို့တနေ့တနေ့ငရဲသွားနေကောင်းနေအများကြီးပဲတက်တက်တိတ်လာအများကြီးပဲတက်တက်ငရဲသွားနေကြတယ်အဲ့ဒီလူတွေဝိညာဉ်ကိုငါတို့နှမျောဖို့လိုတယ်ဖယားကြောင့်တော့ပဲထိုက်ပြီးတော့ကျွန်တော်တို့ဂုံနေနဲ့ရာဘူးတွေနဲ့ဩပြိုက်ဆိုင်မှုတွေနဲ့ပဲချိန်ကုန်မလို့မလိုတော့ဘူး
Amen. Amen. KRC Reverend Doctor. KRC. We were money. Like lobby. Just not see I get your name. We men and elves are busy. Pastor. The child here. Property yellow. And I'm not some patient. Feel like I'm. You like it. ဒီလိုတော့အသားလေးပါလို့ထားတက်လာ။သွားဖွက်ထားတယ်။သွားဖွက်ထားတယ်။ဒီနေ့အမှုတော်ဆောင်နေများဆုံးပါနဲ့ကြားတယ်လား။ငွေနဲ့ကြားတယ်များတယ်။မိမနဲ့ကြားတယ်များတယ်။သိချောက်ရှာပေါ့။တမချင်းဖယောင်းရတဲ့ပုံမှာခြေနဲ့ဆောင်ကျွန်တော်ခြေနဲ့ဆိုလို့ကကိုတော်ရှင်သာကျွန်တော်အလိုအားဆုံးရတကယ်ဖြစ်ပါစေကိုတော်ကိုပဲကျွန်တော်အမြဲတမ်းခွေရှာဖယားနဲ့တင်တကယ်ပဲနော်တင်တဲ့တက်တာကဖယားတကယ်လိုချင်တဲ့နှလုံးသားရှိခင်ဗျအဲ့ဒီအရာတော့ချိန်ပေးတယ်နော်အဲ့ဒီအရာတော့ချိန်ခင်ဗျဖယားကိုလိုချင်တဲ့တစ်ချိန်နဲ့လာဆိုပြီးတော့မှကြံတဲ့ချိန်ကတော့ခင်ဗျကြံတဲ့အရာတွေတီဗီရှိမှချိန်ကုန်တယ်ကွန်ပျူတာရှိမှချိန်ကုန်တယ်ဟိုကိုရီးယားကရှိမှတပန်းကြီးကဖတ်ကြည့်လို့ချိန်ကုန်တယ်ဝါအော်အဲ့ဒါလေးနဲ့ချိန်ကုန်လေကိုတော့တနေ့နဲ့တခါပြတော့ကိုတော့ရှင်သာချိန်နဲ့ရမလားမရဘူးကိုတော့လောချင်းဆုံးလို့ပြောပြီးတော့မှခမရတော့တစ်ချိန်လုံးဖယောက်ချိန်မပေးဘူးငါပိတ်ချလိုက်တာငါပိတ်ချလိုက်တာပိတ်ချလိုက်တာပြောလို့ညကိုနိုင်လဲစဆယ်နိုင်လဲစစတိုင်လဲစပိတ်ချင်တာပိတ်ချင်တာပြောလာတာ2000ခုနှစ်ကတည်းကပြောလာတယ်2014ပိတ်ချင်တာပိတ်ချင်ရပိတ်အောင်လုပ်လေကိုယ့်ရစံလာရေရှော့လေပိတ်ချင်တယ်ทำไมจะลงน่ะจะลงเนี่ยซวยไปไปจริงๆโกยะโลสารณช่อพญาเนี่ยด้้วยจริงเนี่ยส่วนยินวิญญาณเนี่ยไปด้้วยกันเนี่ยพญาก็ญาติเดียวเมี้ยๆยิ้มไปวิญญาณโกเมี้ยๆฉิ่งไปละยินวิญญาณยิ้มสะตวยมีมาบ่อาเมนเฮลโลอาเมนกูรู้สึกฉันรู้รู้อ่ะสวยว่ะลาลุนี่เป็นผู้หญิงเลยดีอ่ะจานเนี่ยฉิ่งยาแล้วบาเลยโหอ่ะดิดีอ่ะนี่แหละลุงดิญาลุงดิชอบบาญามะนัดเอียดาเราก็โกรธเปลี่ยนเราเลยชี้มาตาลนักขึ้นมาลุทําไปแล้วก็ชี้มาชี้มาบานี่ดาลงมาก็เราก็ไปกับลําเปียมาพุทธสารกองจีไปบาดิเจโอชินมาจังแก่แล้วกว่านี่โพดิแล้วก็เราจีเข้าจีไปอเมนดิจําได้บาโหအဲ့ဒါလည်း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 အတလေးတာလို့ကွာငါမဆူတောင်းလိုက်ရသေးဘူးဆိုအရင်တော့ထားလို့ဆူတောင်းဖြတ်ရှင်အဲအဲဘယ်လိုလဲဟာနောက်နေ့မနေ့ပြန်ထားမယ်နောက်တော့ဘာလို့လဲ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 အဲ့ဒါနေပေါင်းညာကွာဟာခင်ဗျာဘယ်ရောက်တော့တွေ့ဦးဒီကိစ္စတွေဒီစားပြအောင်ပြူအဲ့ဒါဝင့်ကျင်တန်းကြီးပဲလုပ်နေလားကိုမင်းမောင်လည်းအဲ့လိုဝင့်ကျင်တန်းကြီးပဲလုပ်ကြည့်ပါလားကြားလားပြောမကောင်းပါဘူးပြောကြည့်ပါဦးဆွတ်တာတို့နားလည်းစီစီချင်းတယ်ဘုရောရှင်သာအလို့ချင်းတကယ်လို့ချင်းလားလို့ချင်းနေဆိုရင်ကျွန်တော်ဘာလို့တက်လားကိုယ်တော်ကကျွန်တော်မီယုဖလာခရိယံထဲမှာနေခဲ့တာတိတ်ပြင်းစရာကောင်းတယ်။ဘာကြောင့်လဲဒီလား
มียุคพลังคริสเตียนเทมาเลยคริสต์องค์มาตรีเวนจันสัมผัสคริสต์องค์เราบาเวนจันสัมผัสไอ้ที่สาวเหยียดยิ้มยันยังกงแต่เกย์ดูนะคริสต์องค์มาฟาลาเวนจันสัมผัสไอ้ที่จันสัมผัสยิ้มยิ้มเล่เล่ยิ้มยันกงเนี่ยเป็นที่ยิ้มยันกงสุดที่อ่ะดูยูริจังฮีไลเลยไอ้สิ่งนี้กูบอกกูกูอันยูสุพัฒน์ว่ากงดีกูอันยูเลยมั่วที่ที่ขี่ตาอัลติอัลติตาจบเลยยี่เรามาโอ้ยยูระตาเนี่ยยี่ระเนี่ยดีดีบาลีดีละบาลีดีเลยจนน่าอุ้มเลยโอ้อุติขี่ตาอัลีอัลีตาดามีดามีตาโอ้คิริติคิริติตาสุขเสียดามาโยมบ่ละมาพักเชมูพยาเจ้าหน้าเลยพิจารณ์พยาเจ้าหน้าเลยหาสาวกตีตีตาเลยพยาเจ้าหน้าเอ็มลีฮันดี้ยาเลยเจ้าหน้าจีนเจ้าวิธีบาดตัวเชียวหาสาวนี่ตีเลยสตาวิยาซีเวสันที่เจ้าวาสุนามาจันจะได้ครอบไหมลาจ้าเจ้าวิญญาณกุกเวจักรวะมารุดีเกิดในมุจิโนยาเวจักรวจีเวจักรวะสุดาวจะมาซุโอ้พะไอ้มาไอ้ตามหัวบุจะได้หรอโอ้พะก้องยิ่งยิ่งจิตสัจวัตรกลัวพันธุ์เย็บไปตาโอ้สู้ลงไอ้มาเจ้าแค่เนี่ยเลยมีบางอย่างน้ำมาทำเนี่ยคุยกันแม่เจ้าหลานเนี่ยตัวตาเนี่ยเจ้าเนี่ยนัวนัวนับบ้างมาปาร์เรนนัวเจนเซ่เนี่ยกูตาตัวนี้อยู่พยายามจะบอกเพียงอย่างโอ้พะโอ้โหไอ้สมุนเนี่ยซีเซนเลยเนี่ยพอสุดท้ายแล้วนะยิ่งเชื่อมารู้อภิญญาลังรู้มาพูดฟังกันทุกสองพัดตัวบ้างไหมมาพูดฟังตัวละทีนี้เราคุ้มจะไปคุยกับศาลาประมาณนี้ยิ่งสุดท้ายไปกับท่านนี่ต้องตุ้ดเอ็นนันเด็กกูเชื่ออยู่กว่าเลยนี่เอากันได้สุดท้ายไปดีกว่าคุณง่ายเย็นง่ายปิดอ่ะพัดวาร์เร่ผมมาแค่เชียร์เสียงต้องจีบกันสิทำไมพอยเดือดแล้วอภิญญาพัฒน์ต่อไปเรียนมาพูดกับมาพิจารณาที่เปรียบว่าเป็นเรื่องไหนสิ่งที่เราไม่ใช่ที่เราชิมันตัวอย่างด้วยมากระยาอะไรนี่เราไม่ไปแล้วไปเลยมันมาเกิดแบบนี้นะแค่เชิงคุณลักษณะมันอู้ชาวเพียงก็จะกลับมาป่วยทำไมมีคนอยู่กูรู้ไอ้ที่น้องซาดาชามุกซาดาชามุกมาเล่นบาดาบลิดละมาตัวเดียวมาตัวเดียวขนาดนี้เป็นสูงยากเลยตะคุ่มโมบุสูดอะไรยากชิ้นสูอะไรไม่ได้คุณยายน้องคุณพี่มาเอ้าเอากระเป๋าไปแต่ทันทีเลยแต่ชิ้นมาสูดได้ไหมมาสูดวันนี้เราเนาะเอาตาจะมาตั้งดูย้อนที่เดียวนับอันที่ยี่เดียวกับชัดเดียวเลยมาดูขึ้นเนี่ยกว่าไปเฮ้นาดูคิดดูว่าสุอัตตาด้วยนำไม่ต้องมาบ่าวเลยไม่ต้องแล้วเออตัวไอ้เฮ้ยตัวเราตุ่มใหญ่ใจละมาดีบุ้งเฮ้ยเอาละเลี้ยงตัวนับเดียวกับเลี้ยงตัวทีเดียวเอ็มลี่เฮ้ยเรตุเล็บไปโอนไหนบ้างเลยเรตุจีบาลาเรไปนำมาเรว่าฉันยาวทำไมปะทะด้วยเรโนบิอาเม
နောက်တစ်ယောက်ကလည်းဘုရားကိုချီးမွမ်းခြင်းလို့တက်လာတယ်။အရက်ကပူတော့အောက်ကပြီးတော့မမြင်ဘူး။အောက်ကလူကအတင်းတုပ်တယ်။စင်မတက်ပါလားတဲ့အရက်ကလေးလေးတော့ဖုံဖမယ်ရုပ်တွေ။စင်မတက်ဆိုပါလား။အောက်ကလုံနေတာအပြစ်တွေတင်ပြောင်းတဲ့တယောက်ရှုံချအများကြီးဒီလိုဘုရားကြောင့်အများကြီးပဲနောက်ပြီးတော့မှတရားဟောမယ်ဆိုလဲဘယ်သူပြောင်းဟောမှလဲတဲ့ဝင်လာတဲ့မိတာအဲ့ဒီစီရရှင်ဘက်ဟောတော့တော့ရှင်လာတယ်နားလည်းမလဲဘူးလေဘာဟောမှမသိတဏှာကြီးလွတ်ကြတယ်အချိန်တော့နိုင်လေးကြည့်တော့ဖယားကြောင်တော့လာတတ်တယ်ဖယားကြောင်နဲ့ညံ့ညံ့ပြီးချင်းစားကြစားကြစားကြဖယားကြောင်နဲ့တတ်ချင်းတယ်ဖယားကြောင်ညံ့ညံ့လည်းပြီးချင်းတယ်ကြာလာလည်းမကြိုက်ဘူး